ମାଇ ଚ୍ୟାନେଲ। ତ ଆଜି ଆମେ ପୁଣି ଥରେ ଦେଖିପାରୁଛ ଝାକାସ୍ ବ୍ଲଗର ପୁରା ଝାକାସ୍ ଏଣ୍ଟ୍ରି ମାରିକରି ପଳେଇ ଆସିଛୁ। ଦେଖିପାରୁଛ ନାଳୁଆ, ଏଇ ସବୁ ନାଳୁଆ ପିଲେ ସବୁ ପଳେଇ ଆସିଛନ୍ ଆଜି। କି ଭାବିକରି ଏନେ କେଜାଣ? ଏ ଆଜି କି ଭାବିକରି ଆଇଲ ଭାଇ? ପତା ନାଇଁ। ବାବୁ ମାନେ ଦେଖୁଛନ୍ ଟିକେ। ହାଇ କହ, ହାଇ କହ, ହାଇ, ହ୍ୟାଲୋ, କୋଉଠି ବାଳ? ତୁମେ ଏମିତି କାଇଁ ହଉଛ କହ? लेकिन एक सेकंड, ये क्या है? ଖେଳ ଫେଳ ବି ହବ, ଦେଖିପାରୁଥିବେ। ବେଲେ ଆମର ଦିଦି ଦୁଦା ମାନେ ଅଛନ୍, ଲଟା ନାଇନ, ଏଇ ପଛ ଆଡ଼େ ଅଛନ୍, ଏଇକା ଦେଖିପାରୁଥିବେ। ଫାଷ୍ଟ ଯୋଉ ଅଙ୍ଗନବାଡ଼ି ଛୁଆ ଆସଛନ୍। ତ ଚલો, ପଡ଼ିଆ ଯାଇକି ରେଡ଼ି ହେଇଗନୁ, ଦେଖୁଥିବେ ଆମର ନାଳୁଆ ପୁରା ପଳେଇ ଆସୁଛନ୍। ଏଇଟା ଆମର ଗାଡ଼ି ଗୁଡ଼ା ଠିଆ ହେଇଛି ନା, ସବୁ ଯାଇ ସାରିଛନ୍ ହେଲା, ଅଙ୍ଗନବାଡ଼ି ଛୁଆ ଯାଇ ସାରିଛନ୍, ଖାଲି ଆମର ନାଳୁଆ ଗ୍ୟାଙ୍ଗଟା ବାକି ଅଛି। ଆମେ ଯିମୁ, ସେଠି ଦେଖମୁ, ଦର୍ଶକ ତାଳି ମାରମୁ, ଆଉ କିଟା କରମୁ କହ। ନାଳୁଆ ଗ୍ୟାଙ୍ଗ ଅଧା ରାସ୍ତା ପହଞ୍ଚି ଗଲା, ପଛ ଆଡ଼େ ଆମର ଛାଡ଼ିଦେନେ ଅଙ୍ଗନବାଡ଼ି ଛୁଆକେ ହେଲା ନା, ଇନା ଜଗିଛ ଆତରେ ଦେଖ ଲାଗି ନାଳେ ହେଇକେ ଲାଗି ହେଲା, ଇନା ଆସମେ ପୁରା ଡେଞ୍ଜର ଘାତ କିଛି ଦେଖିପାରୁଛ ତ। ଇଏ ହଉଛି ଆମର କାୱାସାକି ଧୁମତ୍ରୀ ହେଲା, କାୱାସାକି ଆରୁ ଧୁମତ୍ରୀ ଏଟା ଗୋଟେ କେନ୍ ଥିବ ଗୋଟେ ନୂଆ ଗାଡ଼ିଟା ହେଲା। ଏଟା ଦେଖିପାରୁଛ ଆମର ବିଲ ରାନୀ, ପଛା ଆଡ଼େ ଦେଖିପାରୁଛ ଆମର ହନୁର S1000। ହନୁ ମା ତ ପୁରା ଏକ୍ସାଇଟେଡ, ଆଜି ଗୋଟେ ମାଲ ପଟିଆ ଫାଇନାଲ ହନୁର ଲାଗି। नहीं, झूठ बोल रहा है। ହେଲା, ଇନା ଖେଳଟା ହେବ, ଯୋଉ ଖେଳିମେ। ଆମର ଖେଳାଳି ଜଣେ ଅଛି, ଜାଣିଥିବେ, ଆମର ଲଭର ବୟ, ଯିଏ କି 10 ଦିନ କାଳ ନାଇଁ ଆସିଥିଲେ, ଇନା ପୁରା ପ୍ରାକ୍ଟିସ କରି କରି ଆସିଛି। ଆଉ ଯଦି ଖେଳଟା ହିଆ, ଦେଖିପାରୁଥିବ ଆମର ଲଭର ବୟ, ଯୋଉ କୁଟିବ, ଫିଚାର ଇମଟେଇ କରି ପିଟିବ। ଆମର ଟିମ୍ଟା ପୁରା ପଳେଇ ଆସିଛି ଏଠି ଖେଳ ସ୍ପଟ୍କେ। ଦେଖେଇ ଦଉଛେ ପଡ଼ିଆଟାକେ ହେଲା, ତୁମେ ଦେଖି ନାଇଁ ଥିବ, କେବେ ବ୍ଲଗ୍ରେ ଦେଖେଇ ବି ନାଇଁ ଥିବି ହେଲା। ସେତେବେଳେ ମୁଇଁ ବ୍ଲଗ୍ ଷ୍ଟାର୍ଟ ନାଇଁ କରିଥିଲି, ଯେତେବେଳେ ଫାର୍ଷ୍ଟ ଇୟର୍ ଥିଲି। ଗୁଡ଼ି କୁଡ଼େଇ ଗଲେ ଆମକେ ପଠେଇ ଦେନେ। ଆମର ନାଳୁଆ ଗାଁ ଗୁଡ଼ି କୁଡ଼ଉଛନ୍ ହେଲେ। କେତେଟା କୁଡ଼େଇଲେ? ଆମେ ଏଠି କୁଡ଼େଇକି ଆସି ନାଇଁ ଭାଇ, ଆମେ ଏଠି ଲଡ଼କି ଦେଖିନେ ଆଇଛୁ। ଆମେ ଆମର ଖେଳ ସ୍ପଟ୍କେ ତ ପଳେଇ ଆସିଛୁ, ତ ଗୁଡ଼ି ଗୁଡ଼ା କୁଡ଼େନୁ। ଏଠି ଆମର ଜଣକେ ଟିକେ କିକ୍ କରିଦଉଛନ୍ କେ ଜାଣେ, ଆମର ନାଳୁଆ ଗ୍ୟାଙ୍ଗ। ଏଇ ଦେଖ ତ, ଆମ ନାଳୁଆ ଗ୍ୟାଙ୍ଗ କାଇଁ, ଆଉ ଏଇଟା କାଇଁ ଦେଖ, ସେଠି ସେମାନେ ଆଇକି ରୁଗୁଡ଼ି କୁଡ଼ଉଛନ୍, ତୁମେ ଏଠି କି ଖୋଜୁଛ ଭାଇ ଗେଣ୍ଡା? ଆମର ଦେଖିପାରୁଥିବ, ଆମର ରୋନାଲ୍ଡୋ ଆଜି ଖେଳମେ, କେନ୍ତି ଖେଳମେ ତାକୁ। ରୋନାଲ୍ଡୋ ନାଇଁ ଖେଳିଲେ ହେଲା ନା, ତାକେ ବାଳ ଗାଁରୁ ଖେଦି ଦବ ହେଲା। ଟିକେ ଭୁକେଇ ଗନୁ, ତ ଆମେ ନାସ୍ତା କରିକେ ଲାଗି ଆମର ନାଳୁଆ ସାଙ୍ଗ ସାଙ୍ଗରେ ଦେଖିପାରୁଥିବ ପଳେଇ ଆସୁଛୁ। ଏବେ ଟିକେ ନାସ୍ତା ଫାସ୍ତା କରିବୁ, ଟିକେ ଭୁକେଇ ଗନୁ, ବହୁତ ବହୁତ ଜୋର ପେଟଟା ବଥଉଛି, ବହୁତ ଜୋର ବଥଉଛି। ଟିକେ ଖାଇଦେବା ଟିକେ 10-20 ଟଙ୍କା, ଏଟାରେ କ'ଣ ଅଛି? ଆମର ତ ଜାଣିଛ ମାଲିକ, କୁସବ ମାଲିକ, କୁସବ ମାଲିକ ଆମର, ଟେନସନ୍ ନାଇଁ। କଲଜା ଭିକ ରଖିଦବୁ ନା। लेकिन एक सेकंड। କଲଜା ଭିକ ରଖିଦବୁ ନା। A few moments later. ହଁ, ନିଅ, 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 ମୋର୍ ଛୁଆମାନେ ଖାଇଦିଅ, ନିଅ। ଦେଖିପାରୁଛ, ଏଟା ମୋର୍ ବଡ଼ ଛୁଆଟା। ମୋଠୁ ବଢ଼ି ଯାଇଛି, ଏଟା ଖରାପ ଭାବନି। ଏଟା ତ ଆମର ମାଂସ ଦେଖିପାରୁଛ। ଏ, ଦେଖିଲ, ଏ, ଚୁଲା ଆମର ହେଇବନି ବାବୁ ମାନେ। ବାପାର ଇନକମ୍ ଟିକେ କମ୍ ଅଛି, ଟିକେ କମ୍ କମ୍ ଖାଅ, ଟିକେ ଟିକେ କମ୍ କମ୍। ଖାଲି ଜରି ନାହିଁ, ଜରି ନାହିଁ। ଏ, ବାପାର ଇନକମ୍ ଟିକେ କମ୍ ଅଛି ନା, ଟିକେ। ଆମ ନାସ୍ତା ଫାସ୍ତା ହେଇଗଲା ଗାଇଜ୍। ଏବେ ଆମେ ପଡ଼ିଆ ଆଉଥରେ ପୁଣି ଥରେ ଯିବା ପାଇଁ ରେଡ଼ି ପ୍ରସ୍ତୁତି। ଏଇନା ଯୋଉ ଜୋସ୍ଟା ବାହାରିବ ମାନେ, ଏଇନା ଏକା ତ କୁହନି, ବହୁତ ଖାଇବା ଖାଇ ଦିଅନ୍ତି, 30 ଟଙ୍କା, 20 ଟଙ୍କା, ଆମକେ 20 ଟଙ୍କା ଦେନେ, ମୁଇଁ ଆଉ ଆଶିଷ 20 ଟଙ୍କା ଖାଇଛୁ, ଶଳା 100 ଟଙ୍କା ଖାଇଦେନେ ଛଅ ଜଣରେ। ଚલો ଗାଇଜ୍, ହେଲା ଠିକ୍, ତାହେଲେ ପଡ଼ିଆ ଯାଇକରି ଦେଖାବା। ଖେଳ ଫେଳ ଦେଖି ଦେଉଛୁ, ଇନା ଟିଫିନ୍ ଲାଗି ଟିକେ ଟିଫିନ୍ ଫିଫିନ୍ କରବା ଟିକେ। ଆମେ ଏନି ଟିଫିନ୍ ଆନକେ ଯାଇଥିନୁ ଯେ ଭ୍ଲଗ୍ରେ ନାଇଁ ଦେଖେଇବି, କି ନା ମୁଇଁ ଏତେ ଭଲ୍ ଲୁକ୍ ନାଇଁ ହେଲା ନା, ସେଲେ ନାଇଁ ଦେଖେଇବି। ତ ଏନା ଟିଫିନ୍ ଫିଫିନ୍ ଖାଇମୁ ଆଉ। ଖାଇକେ ଲାଗି ଦେଇଦେନେ, ଏଇକା ଦେଇଛନ୍, ଏଇକା ଆମର ମୋଦି ଦେଇଛି, ଏଇକା ଆମର ନବୀନ ପଟ୍ଟନାୟକ ଦେଇଛି ଖାଇକେ ଲାଗି। ଖାଇବ ଆଉ ଖେଳବ କହୁଛନ୍। ଏଇ ଭିତରେ କେଣେ ଶକ୍ତି କେଣେ, ଆମକୁ ଗୁଟେ କଥା କହନା, ଶକ୍ତି କେଣେ ୟା? ଖାଇବ କି? ଖାଇବ? ଖାଇବ? ଇଏ ପିଲା ଆଇସ୍କ୍ରିମ୍ ଖାଇବୁ ଗା? ଆଇସ୍କ୍ରିମ୍ ଖାଇବୁ? ନେ, ନେ, ନେ। ଏନା ଟିକେ ପାଣି ଫାଣି ପିଇକେ ଯାଉଛୁ। ଶଳା, ମୋକେ ଗୁଟେ ଜିନିଷ ଲାଗଲା, ମୁଇଁ ମୋର୍ ସ୍କୁଟିରେ ଶଳା ବୋହି କରି ଆନଲି ଖାଇକେ ଲାଗି। ଶଳା ପାଣି ଟିକେ ଦେନେ ନେ ଶଳା, ମାନେ ପାଣି ଆନକେ ବି ପଇସା ଲାଗୁଛେ କି କହ? ପାକିସ୍ତାନରେ ବାଳ ପାଣି ପାଉଛନ୍, ଲେକିନ୍ ଏଗା ପାଇକେ ନା ଇଣ୍ଡିଆରେ ରହିକରି ବାଳ ମରଣ ହେଇଯିବାର କଥା ଏମିତି ଲୁକାକେ। ମୁଇଁ ଏକଲା ଆନଲି ଶଳା, ଗାଁ ଗୁଟା ଖାଇନି ଶଳା। ମୋ ଧନ ଭାଙ୍ଗି ଦେଇଗଲା ମୋରି ମନ। ମୋ ଧନ। ଏବେ ଆମର ଗାର୍ଲସ ଦୌଡ଼ ପ୍ରତିଯୋଗିତା ହେବ ଟିକେ ଆଉ। ଆମର ପ୍ରକାଶ ଭାଇ ଆସିପାରିଲେନି, କଣ କରିବା? କିଛି ନାଇଁ, ବ୍ଲଗରେ ଦେଖିଦେବେ ପ୍ରକାଶ ଭାଇ। ଲାଉ ଟିକେ ଗଡ଼େଇ ଦେବେ। ଆମର ସେକେଣ୍ଡ ଝିଅଟେ, ଦେଖବା କିଏ ଆଗଉଛି, କିଏ ଜିତୁଛି ଦେଖବା, କିଏ ଫାଷ୍ଟ ହଉଛି ଦେଖବା। ଆଗଉଛି ତ ଦେଖିବା ଆମର। 200 meter race. Final match ଚାଲବ ଏବେ। ପଛେଇବ ଏଇ ପାଖରେ ନେଲେ। କଲଜାକେ ହାତରେ ଧରିକରି ଦୌଡ଼ିବ। ଖେଳ ଫେଳ ଥିଲା ଏତ୍କି, ଆଜି ପୁରା ଚିଲ୍ ଫିଲ୍ ମାରନୁ। ଆଉ ଫୋନ୍ ରିଭିଲ୍ କରବାର ଥିଲା, ତ ରିଭିଲ୍ କରବା ଏଟା ଟିକେ ସମୟ ପରେ। ଆମେ ଏବେ କଲେଜ ଯିବୁ, କଲେଜ ଯାଇକରି ରିଭିଲ୍ କରବା। ଆଉ ଆମର ନାଳୁଆ ଗ୍ୟାଙ୍ଗ ଦେଖିପାରୁଥିବ, ତାଙ୍କର ମସ୍ତିରେ ଚାଲିଛି। ତ ଚଲୋ, ଟିକେ ପରେ ଦେଖା। ତ ଫାଇନାଲି ଗାଇଜ୍, ଆମେ ଘରେ ପହଞ୍ଚି ଆସିଛୁ। ଏବେ ଖାଇ ସାରିକିରି ନା ସ୍ୱେଟର ଫେଟର ଟିକେ ପିନ୍ଧିକରି ବ୍ଲଗ୍ଟା ଏଣ୍ଡ କରିଦେବା ବୋଲି ସେଠି ପାଚରି ଦେଲି ତ। ତ ଚଲୋ ତାହେଲେ ଗାଇଜ୍, ହେଲା, ଦେଖା ହେବା ନେକ୍ସଟ ବ୍ଲଗ୍ରେ, ଟାଟା। मेरे सामने वाली।